ຍາຍ ຍາຍ. ຮະ ແມ່ນຫຍັງພໍ່ໃຫຍ່? ຜົວເຈົ້າຢູ່ບໍ່? ໂອ້ຍ ລາວໄປນາພຸ້ນແຕ່ມື້ເຊົ້ານີ້ ມື້ແລງພຸ້ນຈັ່ງຊິມາ ພາບຄ່ຳພຸ້ນ. ເປັນຫຍັງ? ໂອ້ ພໍດີລະ. ເປັນຫຍັງ? ເຈົ້າມີທຸລະກັບລາວຢູ່ບໍ່? ໄປຂໍເບິ່ງນົມເຈົ້າແດ່. ໂອ້ຍ ພໍ່ໃຫຍ່ນີ້ແຫມ ເຈົ້າເວົ້າລາມົກເດີພໍ່ໃຫຍ່ນີ້ເດີ ຜົວຂ້ອຍມານີ້ໄດ້ຍິນນີ້ບໍ່ໄດ້ເດີ ເຈົ້າຊິເວົ້າແບບນີ້ບໍ່ໄດ້ເດີ. ຂ້ອຍບໍ່ເບິ່ງຟຣີດອກ ຂ້ອຍໃຫ້ 1000. ຂ້ອຍບໍ່ເຮັດຫຍັງດອກ ຂ້ອຍເບິ່ງນົມຊື່ໆ. ລຽກຢູ່ສາມມື້ກໍບໍ່ໄດ້ຈັກພັນ. ແມ່ນອີ່ຫຼີບໍ່ພໍ່ໃຫຍ່? ແມ່ນອີ່ຫຼີ. ເຈົ້າເບິ່ງຊື່ໆແມ່ນບໍ່? ເບິ່ງຊື່ ໆ. ເຈົ້າບໍ່ໄດ້ເຮັດຫຍັງແມ່ນບໍ່? ແມ່ນ. ກໍໄດ້ ກໍໄດ້ ເບິ່ງຊື່ໆເດີ. ເອີ ເບິ່ງຊື່ໆ. ໄປທາງພຸ້ນ ຢາກອາຍຄົນ ໄປພໍ່ໃຫຍ່. ເປັນຈັ່ງໃດພໍ່ໃຫຍ່? ຮະ? ເປັນຈັ່ງໃດເບິ່ງແລ້ວ? ເອົ້າ ໂອ້ຍ ກຸ້ມຄ່າຢູ່ເດ້ລະຍາຍ. ເອົາມາ ບາດທີນີ້ເງິນ 1000. 1000 ຕິ? ເຈົ້າຢ່າບອກຜົວຂ້ອຍເດີ. ເອີ ບໍ່ບອກດອກ. ໂອ້ຍ ເຮັດວຽກອີ່ຫຍັງກໍຊິໄດ້ພໍພັນປານນັ້ນ. 1000 ເນາະ. 1000 ນັບກັນເດີພໍ່ໃຫຍ່. ພໍ່ໃຫຍ່ ມື້ອື່ນເຈົ້າມາເບິ່ງອີກກໍໄດ້ເດີ. ມື້ອື່ນຕິ? ຜົວຂ້ອຍບໍ່ຢູ່ຈັກມື້ຍາມກາງເວັນ ມື້ອື່ນເຈົ້າມາເບິ່ງອີກກໍໄດ້. ເອີ ກອດເມຍກັນເດີ. ໄປໂລດພໍ່ໃຫຍ່. ດຽວພໍ່ໃຫຍ່ ມື້ອື່ນມາເບິ່ງໃໝ່ອີກກໍໄດ້ເດີ. ເອີ ມາດູໆໂລດ. ຜົວຂ້ອຍບໍ່ຢູ່ຈັກເທື່ອຍາມກາງເວັນ. ຜົວໂທມາຕິບັດນີ້. ຮັລໂຫຼເຖົ້າ ວ່າຈັ່ງໃດ? ເຈົ້າເຫັນໝູ່ອັນຂ້ອຍໄປຫາເຈົ້າບໍ່? ມັນວ່າຊິໄປຫາຂ້ອຍຢູ່ເຮືອນ ມັນຢືມເງິນຂ້ອຍ 1000 ນະ. ໝູ່ເຈົ້າ? ເອີ. ຢືມເງິນເຈົ້າ 1000? ເອີ ມັນວ່າຊິເອົາໄປໃຫ້ຢູ່ເຮືອນນັ້ນລະ. ມັນມາບໍ່ຕະນີ້ເດ້? ໂອ້ ຊິແມ່ນ ເຫັນຢູ່ເຖົ້າ ເຫັນຢູ່ ເຫັນຢູ່. ເອີ ແຄ່ນີ້ລະ. ໂອ້ຍ ຫ່າມຶງເອີຍ ຈະແມ່ນເສຍປຽບພໍ່ໃຫຍ່ອັນນັ້ນຄັກຊະເດີ. ບາດທີນີ້ມາລໍເບິ່ງນົມກູຊື່ໆ ແທ້ລະມັນເງິນຜົວກູ.